ຮາມາສຕ້ອງໄດ້ໄປເຮັດວຽກຢູ່ຊີຊອກດານີ ແລະກໍມາເຮັດວຽກຢູ່ອິດສະຣາແອນໄດ໋ ໄປປູກໝາກໄມ້ ໄປລ້ຽງສັດ ເຂົາກໍໃຫ້ເງິນເດືອນທໍ່ກັນກັບປົກກະຕິ ຄືຄົນໄທໄປເຮັດນີ້ແຫຼະ. ຄັນອາຣັບຜູ້ໃດທີ່ຢາກເປັນອິດສະຣາແອນໄປເລີຍ ເຂົາກໍໃຫ້ເປັນ. ມີອາຣັບໄດ໋ເປັນໄປເລີຍ ເປັນແບບອິດສະຣາແອນໄປເລີຍໄດ໋ ເປັນເອົາສັນຊາດເອົາຫຍັງໄປເລີຍໄດ໋. ຜູ້ໃດເຂົາເບື່ອນະ ກໍເປັນ ມີ. ດັ່ງນັ້ນພີ່ນ້ອງ ປາແລັສໄຕນ໌ເສຍຫາຍຫຼາຍກວ່າ ເຮືອນກະໝຸ່ນເພພັງເບິດ ຄົນກະຕາຍ ປະຊາຊົນກະຕາຍ. ນີ້ເປັນແນວນັ້ນແຫຼະ ເລື່ອງຂອງມັນ. ອີຣານກອງໂຈນ ແປດກອງໂຈນ ທຳລາຍອິດສະຣາແອນກ່ອນໄດ້ໂອກາດ ອິດສະຣາແອນຈັດການເລີຍ ແມ່ນບໍ່? ມັນກໍເປັນແບບນັ້ນ. ໃນທີ່ສຸດພີ່ນ້ອງ ໂລກນີ້ມັນມີເວລາຂອງມັນ ມັນມີເຫດແລະຜົນຂອງມັນ. ຕາມຕຳລາສາສະໜາພຸດເຮົານີ້ບອກວ່າ ກຳໃດໃຄກໍ່ ຄົນນັ້ນໄດ້ຮັບກຳເອງ. ຜູ້ໃດກໍ່ກຳກະທຳເຂັນ ຜູ້ນັ້ນໄດ້ຮັບເວນຮັບກຳເອງ. ຂໍ້ສະຫຼຸບມັນຢູ່ບ່ອນນັ້ນ. ສາສະໜາພຸດເຮົາກໍເວົ້າແບບນັ້ນ. ຜູ້ໃດຄິດດີກໍໄດ້ດີ ບໍ່ຊ້າກໍໄວ. ຜູ້ໃດຄິດຊົ່ວກໍໄດ້ຊົ່ວ ບໍ່ຊ້າກໍໄວ. ມາແລ້ວພີ່ນ້ອງ ເຖິງແລ້ວ ເຖິງເວລາແລ້ວ. ເກີດເປັນຄົນໃຫ້ທຳດີເອົາໄວ້. ດັ່ງຂ້າພະເຈົ້ານີ້ທຳດີເອົາໄວ້ມາຕະຫຼອດຊີວິດນີ້ນະ. ຂ້າພະເຈົ້າກໍເກັບກ່ຽວມາຕະຫຼອດຊີວິດ ຄຸນງາມຄວາມດີອັນນີ້ ຢູ່ເຢັນເປັນສຸກ ຈົນຮອດອາຍຸບັ້ນປາຍ ມີກິນມີຢາກ ນັ່ງກິນນອນກິນ ນັ່ງກິນນັ່ງທານ ເພິ່ນວ່າ. ຂ້າພະເຈົ້າໄດ້ຍິນຄູ່ຄັນເດີ ບັກຫຼ້າເອີຍ ເພິ່ນວ່າ ເກີດມາໃຫ້ເຈົ້າມີຄວາມສຸກເດີ ເຈົ້າໃຫຍ່ເຈົ້າສູງ ເຈົ້າໃຫຍ່ຢ່າງກ້າ ຖ້າຕັ້ງຕາເວັນ ເພິ່ນວ່າ ໃຫ້ເຈົ້າມີຮັ່ງເຈົ້າມີ ນັ່ງກິນນັ່ງທານເດີ ເພິ່ນວ່າ. ຂ້າພະເຈົ້າບໍ່ເຂົ້າໃຈດອກຕອນນັ້ນນະ ຕອນຍັງໜຸ່ມຫັ້ນນະ ໃຫ້ເຈົ້າມີວາສະໜານັ່ງກິນນັ່ງທານເດີ ວ່າຊັ້ນ. ມາຕອນຂ້າພະເຈົ້າເຖົ້ານີ້ ຂ້າພະເຈົ້າຄິດເຫັນຄຳເວົ້າຂອງແມ່ຕູ້ ແມ່ນຄວາມອີ່ແມ່ຕູ້ເປະເລີຍ ນັ່ງກິນນັ່ງທານອີ່ຫຼີ ສະໜຸກສຸຂະ ນັ່ງກິນນັ່ງທານ ບໍ່ໄດ້ເດືອດໄດ້ຮ້ອນ ເງິນກໍລັດຖະບານສົ່ງມາໃຫ້ທຸກເດືອນ ແຮງກໍຍັງມີຢູ່ ຍັງໄປວັດໄປວາໄດ້ 70 ປີ 74 ປີແລ້ວ ຍັງໄປວັດໄດ້ສະບາຍ ແມ່ນບໍ່ອາມິໂກະ? ນັ່ງກິນນັ່ງທານໄດ້ ພວກເຮົານີ້ໄດ໋ ນັ່ງເຮັດຄຸນງາມຄວາມດີໄດ໋ ເລີຍມີເຫື່ອມີແຮງ ເພິ່ນໃຫ້ເຮົາມີເຫື່ອມີແຮງ ເພິ່ນບໍ່ໃຫ້ເຮົາມາລອງຈ້ອງຈ່ອຍໄດ໋. ຖາມວ່າຄົນເກີດມາຕາຍບໍ່ຕາຍ ເກີດມາເຖົ້າບໍ່ເຖົ້າ ຫາກແຕ່ວ່າ 74 ປີນີ້ ຍັງໄປເຮັດໜັກເຮັດໜາໄດ້ຢູ່ ຍັງໄປເຮັດບ້ານເປີດເຮືອນໄດ້ຊ່ອຍເພິ່ນຢູ່ນີ້ ຂ້າພະເຈົ້າກໍສາທຸເດີຂ້ານ້ອຍເດີ. ອັນທີ່ປາດຖະໜາສູງສຸດກໍແມ່ນສຸຂະພາບຈິດ ສຸຂະພາບໃຈ ສຸຂະພາບກາຍນີ້ແຫຼະ. ນອກຈາກນັ້ນແລ້ວກໍເງິນຄຳມາທີຫຼັງ ໃຫ້ໄດ້ນັ່ງກິນນັ່ງທານໄດ໋. ແມ່ນແລ້ວ ມື້ອື່ນສະຕັດແຫຼະເນາະ ມື້ອື່ນເນາະ ຈະຄ່ອຍເບິ່ງກັນ ຈະຄ່ອຍເວົ້າມື້ອື່ນເດີ ເລື່ອງກິລາເດີ ທ່ານພົມມາເນາະ. ແຕ່ວ່າເບິ່ງກິລາກໍມາເບິ່ງລຸງກ່ອນໄດ໋ ຢ່າຟ້າວປະລຸງໄດ໋. ສະບາຍຊາວນາແຫຼະ ແມ່ນບໍ່ອາມິໂກະ? ບໍ່ໄດ້ເຮັດນາໄດ້ເຂົ້າກິນ ອັນຄຶດເຖິງຄຳແມ່ຕູ້ຄາວນັ້ນແຫຼະ ອັນລາວເວົ້າວ່າ ເຈົ້ານັ່ງກິນນັ່ງທານເດີບັກຫຼ້າເດີ ວ່າຊັ້ນ. ໂດຍ ຂ້ານ້ອຍກໍຍໍມືແຫຼະ ມາຄູ່ມື້ນີ້ລະແມ່ນອີ່ຫຼີ ນັ່ງກິນນັ່ງທານ ໄປເຮັດວຽກໃຫ້ວັດ ແທນທີ່ຊິຈົມທຸກຈົມຍາກ ພັດມີແຕ່ຢາກໄປ ມີແຮງອີກໄດ໋. ຢາກໄປເຮັດນຳວັດຫັ້ນນະ ຢາກໄປຊ່ອຍວັດຫັ້ນນະ ມັນມີແຮງໃຈເດ້ ໄດ້ເຮັດແລ້ວຍິ້ມໃນໂຕເອງວ່າໄດ້ເຮັດຄຸນງາມຄວາມດີໄວ້ຕະຫຼອດ ໄລ່ມາຕັ້ງແຕ່ເລີ່ມຕົ້ນ ມັນກໍເຫັນຜົນເຫັນໝາກ ເຂົາຮ້ອງວ່າເຫັນໝາກເຫັນຜົນ ເຫັນຄວາມງອກງາມຂອງວັດ ເຫັນຄວາມກ້າງກວ້າງຄວາມໃຫຍ່ ເຫັນຄູບາອາຈານມີຄວາມສຸກ ເຫັນສັງຄົມມີຄວາມສຸກ ຜູ້ໃດກໍປີຕິ ປື້ມປີຕິຍິນດີ ມັນເປັນຄວາມພູມໃຈໃນຕົວ, ມັນເປັນບຸນໃນຕົວພີ່ນ້ອງ, ບໍ່ໄດ້ເປັນກ້ອນເປັນໜ່ວຍມາດອກບຸນນັ້ນ. ນີ້ ບັດພວກນຳຂ້ານຳແກງພວກເຮົານີ້ນະ ເຂົາເປັນແນວໃດ? ເຂົາຖືກຄົນດ່າຕະຫຼອດຊາດຕະຫຼອດປີເດ້ພີ່ນ້ອງ. ຕົວຢ່າງບັກທອງລຸນ, ບັກສອນໄຊ, ບັກໄກສອນ, ບັກຄຳໄຕ, ປະຊາຊົນດ່າປ້ອຍເບິດທີບເບິດໂລກ. ເຂົາກຽດເຂົາຊັງ ບັກເກີບຕິດລົດນີ້ນະ, ມັນໃສ່ເກີບຕິດລົດມານະ ອາມິໂກ, ແລ້ວມັນມາປະກາດເປັນມະຫາເສດຖີ, ມັນປະກາດເປັນເຈົ້າຂອງປະເທດ, ມັນເປັນແກວຫົວຂອດ. ແທນທີ່ຂ້າພະເຈົ້າຊິທຸກຊິຍາກ, ຂ້າພະເຈົ້າພັດໄດ້ນັ່ງກິນນັ່ງທານບາດນີ້. ເງິນກະຫຼວງສົ່ງມາໃຫ້ທຸກເດືອນ ທຸກເດືອນ ບໍ່ຂາດຈັກເດືອນ. ນັ່ງກິນນັ່ງທານ, ລູກເຕົ້າກະໃຫ້ອີກ. ລູກເຕົ້າກະໄດ້ນັ່ງກິນນັ່ງທານບາດນີ້, ໂຊກດີອີກ. ມານັ່ງຄຶດນອນຄຶດ, ວ້າຍ ມັນແມ່ນຄວາມອັນແມ່ຕູ້ໃຫ້ພອນແລ້ວຕົວະນີ້ນະ. ຕອນຍັງນ້ອຍເພິ່ນຜູກແຂນໃຫ້ນາ, ຂ້າພະເຈົ້າມາຄຶດພໍ້ນັ້ນ. ໃຫ້ບັກຫຼ້າມີຄວາມສຸກເດີ, ເປັນເຈົ້າເປັນນາຍເດີ, ໃຫ້ໄປເດິກໄປໄກເດີ, ໃຫ້ເຈົ້າຢູ່ດີມີແຮງ, ໃຫ້ເຈົ້າກ້າວໜ້າເດີ, ໃຫ້ເຈົ້ານັ່ງກິນນັ່ງທານເດີ, ສາທຸໂລດໃດ໋. ອັນນີ້ແຫຼະພີ່ນ້ອງ, ສະບາຍດີບຸນມີເນາະ, ເຫັນໄດ້ນັ່ງກິນນັ່ງທານ. ມັນເປັນຄວາມເວົ້າຂອງບູຮານແຕ່ຄາວກ່ອນນັ້ນ. ເຮົາກໍບໍ່ໄດ້ຄຶດດອກເພິ່ນເວົ້າຄາວນັ້ນ, ແຕ່ບັດມາຮອດລຸງຕອນນີ້ແລ້ວ ມາໄດ້ນັ່ງກິນນັ່ງທານອີ່ຫຼີບາດນີ້, ບໍ່ອຶດບໍ່ຢາກ ບໍ່ຂາດບໍ່ເຂີນນີ້ນະ. ເຈົ້າຊິຢາກໄດ້ຫຍັງໃນໂລກນີ້? ສຸຂະພາບແມ່ນບໍ່? ມີເງິນ ຖ້າບໍ່ມີສຸຂະພາບກໍບໍ່ຢູ່ດີມີແຮງ. ສຸຂະພາບດີມີແຮງ ພັດບໍ່ມີເງິນ ກໍບໍ່ດີອີກ. ອັນນີ້ນັ່ງກິນນັ່ງທານ ມີພໍໃຊ້ໄປມານີ້ນະ, ເຖົ້າ 70 ປາຍປີແລ້ວ, 74 ແລ້ວເດ້, ຊິ 75 ແລ້ວເດ້. ຂີ່ລົດປຶ້ງໄປເຮັດວຽກ ປຶ້ງມາ, ໄປແຕ່ 6 7 ໂມງ 8 ໂມງມາກໍຍັງບໍ່ເມື່ອຍຢູ່. ຍັງມີແຮງເສີຍ ກຳລັງໃຈເສີຍຢູ່ນີ້, ຊິເອົາຫຍັງອີກ? ມັນກໍເທົ່ານີ້ຕົວະ ຄວາມຢາກໄດ້ນະ, ຄວາມປາດຖະໜາເລິກເຊິ່ງຂອງຄົນນະ, ເຫັນຄອບເຫັນຄົວ ເຫັນລູກເຕົ້າ ມີໜ້າທີ່ການງານ ມີເງິນດຳເງິນເດືອນ ມີເປັນໜ້າທີ່ເປັນເຈົ້າເປັນນາຍ, ຄອບຄົວຢູ່ດີມີແຮງ, ອັນນັ້ນແຫຼະຄວາມປາດຖະໜາອັນເລິກເຊິ່ງຂອງເຮົານະ. ແມ່ນ ແມ່ນຄວາມອາມິໂກະ, ລົດເບັນກໍບໍ່ໄດ້ຢາກໄດ້ໃດ໋ ອາມິໂກະເວົ້າຄັກໆໃດ໋. ຂີ່ກໍຂີ່ມາແລ້ວ, ມີລູກຊາຍກໍປ່ຽນລົດເບັນ ປ່ຽນລົດບີເອັມມາຕະຫຼອດ. ເຮົາບໍ່ເຫັນໂຕ ບໍ່ເຫັນສະອື້ນຕື່ນໃຈໃດ໋. ບໍ່ ວ່າແຕ່ມັນພາໄປແລ້ວກໍພໍ, ດຽວນີ້ກັບມາຂີ່ລົດທຳມະດານະ. ຮອນດ້າກໍຂີ່ມາແລ້ວ, ເບັນກໍຂີ່ມາແລ້ວ, ອີ່ຫຍັງກໍຂີ່ມາເບິດແລ້ວ. ມັນກໍພາໄປຮອດບ່ອນເກົ່ານັ້ນແຫຼະ, ບໍ່ໄດ້ໄປອວດໄປອ້າງຜູ້ໃດນະ. ມັນສະບາຍແມ່ນບໍ່? ຝົນຕົກດີ ບໍ່ຢູ່ຝຸ່ນ ບໍ່ມີຝຸ່ນແມ່ນບໍ່? ຝົນຕົກດີ ບໍ່ຢູ່ ບໍ່ມີຝຸ່ນເນາະ ດີ. ຍາມນີ້ເນາະ ບ້ານເມືອງລາວນະ. ດັ່ງນັ້ນພີ່ນ້ອງ ຜູ້ກໍ່ເວນກໍ່ກຳມັນມີຄວາມສຸກບໍ່? ມາຟັງ ມາຟັງ. ໃຜກໍ່ເວນກໍ່ກຳ? ບັກສອນໄຊ ບັກທອງລຸນ ພວກບັກຜີເຜດນະ ກໍ່ເວນກໍ່ກຳ ບໍ່ມີຄວາມສຸກໃດ໋. ດຽວນີ້ກາຍເປັນລູກໜີ້ ເຂົານອນບໍ່ຫຼັບໃດ໋. ເຂົາບໍລິຫານປະເທດບໍ່ເປັນ ເຂົາຂາຍຊາດ. ຄົນດ່າແຕ່ເຊົ້າເທົ້າຄ່ຳ ຂົນຫົວບໍ່ມີ. ຕາຍໄປເຂົາກໍດ່າ ເຂົາກໍສາບກໍແຊ່ງ ຈົນດັບ ຈົນເບິດໂຄດເບິດເຊື້ອໃດ໋. ບໍ່ໄດ້ມີຄວາມສຸກໃດ໋. ບາດນີ້ບັກປູຕິນ ບັກອີຣານ ເຂັ່ນຂ້າປະຊາຊົນຕົວເອງກໍຕາຍເບິດແລ້ວ. ບັກອາຍາໂຕເລາະ ບັກໜວດແບ້ກໍຕາຍເບິດແລ້ວ. ຖືກລູກລະເບີດອາເມລິກາກັບອິດສະຣາແອນຕາຍເບິດ 40-50 ຄົນພ້ອມກັນບາດດຽວ. ນີ້ ເຫັນແລ້ວບໍ່ພີ່ນ້ອງ? ເຫັນຄັກແລ້ວບໍ່? ຄົນກໍ່ກຳກະທຳເຂັນ. ໃຜຕາຍ? ເຈົ້າຊິຊັງກະຊັງ ອີຕາທຳ, ເຈົ້າຊິຊັງກະຊັງ ນັນຕະຢາຮູ, ແຕ່ເຂົາບໍ່ໄດ້ຕາຍ. ເຂົາມີຄວາມສຸກ, ເຂົາໄປມາສະບາຍ, ເຂົາສັ່ງການສະບາຍ, ເຂົາເວົ້າສະບາຍ, ເພາະວ່າເຂົາຢູ່ຝ່າຍຖືກຕ້ອງ. ມັນແມ່ນເດ້, ແມ່ນບໍ່ ອະບິໂກ? ເຂົາຢູ່ບ່ອນຖືກຕ້ອງ. ດັ່ງນັ້ນເຂົາບໍ່ໄດ້ເດືອດໄດ້ຮ້ອນ. ຜູ້ເດືອດຮ້ອນແມ່ນໃຜ? ອີຣານ. ເງິນກໍບໍ່ມີ, ເຂົາກໍຍຶດໄວ້. ປະຊາຊົນກໍອຶດກິນ, ປະຊາຊົນກໍເດືອດຮ້ອນ. ເຈົ້າບໍ່ສົງສານປະຊາຊົນເຈົ້າບໍ? ປະເທດລາວຄືກັນ, ເອົາແຕ່ກຽດ, ເອົາແຕ່ຊັງ, ເອົາແຕ່ອຳນາດອັນນັ້ນ. ປະຊາຊົນຍາກຈົນກໍບໍ່ສົນໃຈ, ເປັນໜີ້ເປັນສິນກໍບໍ່ສົນໃຈ, ຂາຍເບິດປະເທດກໍບໍ່ສົນໃຈ. ມີບາງຄົນ, ຄົນລາວນີ້ບໍ່ຈັກອີ່ສັງ, ຜູ້ຍິງລາວບາງຄົນນະ ອອກຂ່າວ, ແມ່ນຜູ້ໃດວ່າເມືອງຕົ້ນເຜິ້ງເສົ້າ, ບໍ່ມີຄົນມາເບິ່ງເດີ ເຕັມອາຍະ. ຄວາມຄິດຄົນລາວໄດ໋ນີ້ໄດ໋. ມີແຕ່ຄົນ ເພິ່ນວ່າ, ຫາກແຕ່ບໍ່ແມ່ນຄົນລາວເດ້ແຫຼະ, ມີແຕ່ຄົນຈີນ. ເຈົ້າໜີ້ມາທວງເອົາໜີ້ລັດຖະບານລາວ ຈະແກ້ຈັ່ງໃດລະນໍ ເພິ່ນວ່າ. ມັນຊິແກ້ຈັ່ງໃດ? ມັນບໍ່ມີທາງອອກ. ມັນກໍຮ້ອງຫາລາວນອກໃຫ້ໄປຊ່ອຍມັນ. ມັນກໍມາຕົວະລາວນອກນີ້ແຫຼະ. ຕົວະລອບສາມລອບສີ່ແລ້ວໄດ໋ ບາດນີ້ໄດ໋. ໃຜຊິໄປກໍໄປ. ໃນຄວາມຄິດຂອງຜົມ, ປັດຈຸບັນ ສປປ ລາວ ນັ້ນ ມີຄວາມເປັນລາວໄມ່ເທົ່າພາກອີສານຂອງໄທ. ຄົນອີສານຍັງຮັກສາປະເພນີວັດທະນະທຳບັນພະບຸລຸດ ສືບທອດມາເຖິງປັດຈຸບັນທີ່ຮັກສາ ຮັບຮູ້ ແລະ ສຳຜັດໄດ້. ແມ່ນຄວາມເຈົ້າເດີ ສົມຄິດ. ໃຊ່ນະຄັບ ໃຊ່ຄັບ. ຄົນລາວມັນເສຍຫາຍໄປແລ້ວ. ລາວກໍບໍ່ຮັກກັນເອງ ແລະ ຍັງເອົາຄົນຕ່າງຊາດມາເຂັ່ນຂ້າອີກ. ແມ່ນຄວາມເຈົ້າ ສົມຄິດ 1000% ເດີ. ແລະ ຄວາມເປັນລາວກໍຫາຍໄປແລ້ວ. ເຈັກມາປະສົມ ແກວມາປະສົມ ຜີຫ່າຊາຕານມາປະສົມ ມັນເບິດໄປແລ້ວ. ເຫັນບໍ່? ປານນັ້ນມັນໂຄສະນາຊິໄປຍຶດເອົາພາກອີສານເດ້ ສົມຄິດ. ຊິໃຫ້ອີສານເປັນຄອມມິວນິດເດ້ ບັກທອງລຸນ ບັກສອນໄຊ ຄຳໄຕນະ. ເລິກໆແລ້ວມັນເປັນແບບນີ້ ແຕ່ມັນເຮັດຫຼອກໄດ໋. ເຂົາຮ້ອງວ່າຫຼອກເຈົ້າ. ມັນວາງແຜນວ່າມັນນິຍົມຊົມຊອບລາຊະວົງໄດ໋ ເພື່ອຈະໃຫ້ຫຼົງກົນມັນໄດ໋. ແບບດຽວກັບມັນວາງແຜນລົ້ມລາຊະບັນລັງລາວນັ້ນແຫຼະ ແບບດຽວກັນ. ມັນວາງແຜນແບບດຽວກັນ ແບບເດີມ ສະບັບເດີມ. ຄານເຂົ້າໄປ ບັກສຸພັນນະວົງນີ້ຄານໂດຍຂະໜ້ອຍ ແຕ່ໃນໃຈເລິກໆ ບໍ່ແມ່ນ. ແບບດຽວກັນເດີພີ່ນ້ອງເດີ ຜູ້ໃດຢາກເຂົ້າໃຈກໍເວົ້າຄຳສ່ຳນີ້. ມັນຫຼອກເຈົ້າ ບັກສຸພັນນະວົງຫຼອກເຈົ້າ ບັກໄກສອນຫຼອກເຈົ້າ. ທາງເຈົ້ານີ້ກໍ ໂອ້ຍ ເພິ່ນດີແລ້ວ ເພິ່ນປ່ຽນແລ້ວ. ສຸດທ້າຍພາກັນຕາຍຈົນໝົດ. ເຂົາຮ້ອງວ່າຜີຫຼອກເຈົ້າ ອັນນີ້ນະ. ສະບາຍດີແທນ. ນີ້ແຫຼະ. ດັ່ງນັ້ນປະເທດລາວແທນທີ່ຈະສຸກ ແທນທີ່ຈະດີ ຖ້າລາວໂຮມລາວແບບດ້ວຍໃຈຈິງຫັ້ນນະ ປະເທດລາວບໍ່ໄດ້ທຸກແບບນີ້ໃດ໋. ຄົນລາວທີ່ມີຄວາມຮູ້ຄວາມຫຼັກເຕັມຢູ່ຕ່າງປະເທດນີ້ ເຂົາກໍລໍຄອຍວັນຈະປ່ຽນແປງປະເທດ. ເຮົາມາເບິ່ງປະເທດໂປແລນ ເຂົາປ່ຽນເປັນປະຊາທິປະໄຕ ເຂົາຈະເລີນ. ລູກຫຼານບໍ່ຕ້ອງໄປເບິ່ງໄກເດີ ເກົາຫຼີເໜືອກັບເກົາຫຼີໃຕ້ ພວກເຈົ້າກໍໄປເບິ່ງເກົາຫຼີໃຕ້ເດ້. ຄົນລາວຄັນບໍ່ຈັກແທ້ໆ ອ່ານບໍ່ອອກແທ້ໆ ບໍ່ຢາກເຊື່ອໃຜແທ້ໆ ກໍໄປເບິ່ງດ້ວຍຕາໂຕເອງ ໄປເບິ່ງເກົາຫຼີໃຕ້ເດີ. ຄົນລາວຄັນບໍ່ຢາກເຊື່ອແທ້ໆ ກໍໄປເບິ່ງປະເທດຢູໂຣບທີ່ເຂົາເປັນອອກຈາກຄອມມິວນິດ.